ກາບສະບາຍດີ ສະຫວັດດີພໍ່ແມ່ພີ່ນ້ອງເນາະ. ວັນນີ້ເຮົາຈະພາທຸກຄົນໄປຊື້ເປັດນະຮະ ຊຶ່ງຜົມຈະເອົາເງິນກີບ 300,000 ກີບ ມາດູກັນວ່າມັນຈະໄດ້ 300,000 ກີບ ມັນຈະໄດ້ອະໄລນະ. ດຽວເຮົາໄປດູກັນ. 100,000 200,000 ດຽວ 100,000 200,000 300,000 ເຮົາມາດູກັນວ່າມັນຈະໄດ້ຈັກໂລເນາະ. ດຽວເຮົາໄປເບິ່ງກັນ.